ສະຫວັດດີທຸກທ່ານ. ປະເທດໄທເປັນດິນແດນໃຫ້ຮອຍຍິ້ມ ມີຊື່ສຽງໄປທົ່ວໂລກ. ວັດທະນະທຳອັນໜ້າເຄົາລົບ ແລະ ຄຸນນະທຳອັນສູງສົ່ງຂອງປະເທດນີ້ ນຳສັນຕິສຸກມາສູ່ຄົນທັງໂລກ. ຜູ້ຄົນທີ່ອາໄສຢູ່ໃນປະເທດອັນຍິ່ງໃຫຍ່ເຊັ່ນນີ້ ເປັນກຸ່ມຄົນທີ່ປະກອບໄປດ້ວຍຄວາມຮັກຄວາມເຫັນໃຈ ແລະ ຄວາມເມດຕາກະລຸນາ. ຮອຍຍິ້ມຂອງພວກເຂົາຄືຮອຍຍິ້ມທີ່ມາຈາກຫົວໃຈ. ພວກເຂົາຄືກຸ່ມຄົນທີ່ເຂົ້າໃຈຄວາມທຸກຕົນເປີນ ແລະ ມີຈິດໃຈທີ່ສະຫງົບ. ພວກເຂົາມັກຈະຊ່ວຍເຫຼືອຜູ້ທີ່ປະເຊີນບັນຫາຊີວິດ. ພວກເຂົາຍື່ນມືຊ່ວຍເຫຼືອຜູ້ທີ່ລົ້ມລົງໃຫ້ລຸກຂຶ້ນຢືນ. ພວກເຂົາສະແດງຄວາມເຄົາລົບຢ່າງຢູ່ຕໍ່ສາສະໜາ, ກະສັດ ແລະ ນັກບວດ. ຊີວິດຂອງພວກເຂົາໃຫ້ຄຸນຄ່າທາງດ້ານຈິດວິນຍານ. ກ່າວໄດ້ວ່າປະເທດໄທເປັນປະເທດທີ່ຊົນໃນດ້ວຍຄວາມເຄົາລົບ, ມີຄວາມສຸກ, ມີສຽງຫົວເຣາະ ແລະ ຄວາມເມດຕາກະລຸນາແກ່ຄົນທົ່ວໂລກ. ດັ່ງນັ້ນ, ເພື່ອປະໂຫຍດຄົນຜູ້ໂຊກດີທີ່ອາໄສຢູ່ໃນປະເທດອັນຍິ່ງໃຫຍ່ເຊັ່ນນີ້, ເຮົາຈະນຳຂໍ້ຄວາມອັນລ້ຳຄ່າທີ່ສຸດໃນໂລກນີ້ມາມອບໃຫ້. ແນ່ນອນ, ຂໍ້ຄວາມນີ້ຄວນເປັນຂອງຄຸນ. ຂໍ້ຄວາມນັ້ນຄືທຳມະອັນບໍລິສຸດຂອງພະພຸດທະເຈົ້າ, ເຊິ່ງກຳຈັດຄວາມທຸກທັງປວງ ແລະ ນຳຄວາມສະຫງົບສຸກມາສູ່ຈິດໃຈ. ຂໍເຊີນທ່ານຮັບຂໍ້ຄວາມອັນຍິ່ງໃຫຍ່ນີ້. ຈະເລີນພອນ.